ምን ተለቪዝዮን ኤረትርያ ሰላም እቀድም፣ እት ረዩም ወቅት ቅሩብ እንዴ ገብአኩም ታብዑና ህሌኩም። ሓይሳም ወሓይሳት መተቅብለትና ናይ እለ ሰዓት እለ አክባር እቀድምኩም። ሰልፍ አርእስ አክባር። ዮም እበ ገብአ ፍሑሳት 18 ምዋጥን ኮሮና ቫይረስ ክምሰል ረክበዮም ተአከደ። ኩልየት ተእሂል ሙደርሲን አስመረ 248 ደረሳይ እብ ዲግሪ ወዲፕሎማ አድሐረት። ሙዴርየት አፍዐበት ለገብአ ፊራሮ ፍድይት 97 ምእታይት ክምሰል ዐለት ትሸርሐ። ዲብ መዲነት በግዳድ ሰፋረት አሜሪካ ለአመመ ሰለስ ህጁማት ሮኬት ገብአ። ሕኩመት ጃፓን እዋን ብጽዓ እስክ ዮም 22 ኦገስት ክምሰል መደቱ አትአመረት። ፍንጌ ቅዋት አምን ሄይቲ ወረኢስ ለዐድ ክምሰል ቀትለው ሸክ ለገብአት እቶም ሸክ ገብአ። ዲብ ተፋሲል ለአክባር እግል ንትዐዴ ሐብሬ ምን ውዛረት ዓፍየት። ዮም 8 ጁላይ ዲብ መራክዝ ክልኩል አቅሊም ምግብ እበ ለገብአ ፍሑሳት 18 ምዋጥን ኮሮና ቫይረስ ክምሰል ረክበዮም ተአከደ። እሊ ክእነ ዲብ እንቱ፣ ዲብ አቅሊም ምግብ እት እስብዳልየት መራዐየት ገብእ እግሉ ለጸንሐት ወድ 87 ሰነት ምዋጥን ትወፋ። እብ አሳስ እሊ ብዝሔ ለኮሮና ቫይረስ ለረክበዮም ምዋጥኒን አስክ እላ ምዕል እላ 6242 ባጽሕ ህላ። 5808 ምን እሎም እንዴ ሐየው ለትሳርሐው፣ 28 ለትወፈው ወ406 አስክ እላ ሐን መራዐየት ለህለው ቶም። ውዛረት ዓፍየት 8 ጁላይ 2021። ኩልየት ተእሂል ሙደርሲን አስመረ 248 ደረሳይ እብ ዲግሪ ወዲፕሎም አድሐረት። ተፋሲሉ ምን ሙሳ መሐመድ አደም ወድ መንደር እግል ልትቀደም እግልናቱ። ኩልየት ተእሂል መደርሲን አስመረ እብ ለትፈናተ መጃላት ለአድረሰቶም 66 አዋልድ አንሳት ለልትረከበ እቶም 248 ደረሳይ ዮም 8 ጁላይ እብ ዲፕሎማ ግረ መድሐራት አወላይ ዲግሪ ወዲፕሎማ አድሐረት። ምን እሎም 130 ዲፕሎማ ግረ መድሐራት፣ 114 እብ አወላይ ዲግሪ ወአርበዕ እብ ዲፕሎማ ለደርሰው ቶም። እብ መሻረከት ሕድድት ወሽሩጣት መዳፍዐት ገሽለት ኮቪድ 19 እባ ለአተምም አግቡይ ዲብ ሐረት ለኩልየት እተ ለገብአት ዓደት መድሐራት ዐሚድ ኩልየት ተእሂል መደርሲን አስመረ ዶክቶር ዮናስ መስፍን እተ ለአስመዐየ ከሊመት ለአደሐረው፣ 15 እብ መጃል እዳረት ተዕሊም፣ 32 እብ ዕሉም ነፍስ፣ 42 እብ ተድሪስ ዕሉም እጅትማዒ፣ 25 እብ ህግየ እንግሊዝ፣ 17 እብ ሕሳብ፣ 17 እብ ባዮሎጂ፣ 26 እብ ኬሚስትሪ፣ ሰማን እብ ፊዚክስ፣ 65 እብ ተድሪስ ዕሉም፣ ኦሮት ህዬ እብ ሐረከት ገሮብ ለደርሰው ክምሰልቶም ሸርሐ። ዶክቶር ዮናስ እብ ተውሳክ ለኩልየት ምን ሰነት 2018 ዲብ ናይ ግረ መድሐራት ተእሂል እንዴ ረከዘት ሸቄ ክምሰል ጸንሐት እብሊ ህዬ፣ ዲብ አፍረዮት መደርሲን ብቅዓም ዶረት ቀድም ክምሰል ህሌት እንዴ ሸርሐ፣ ለደርሰው ካስባም ለህለው አምር ዲብ አፍረዮት አምር ብቁዕ ለጾረ ጂል እብ ፍዕል እግል ልሽቀው ቡ ክም ልትሰአው ሐበረ። ወካይለ ለአደሐረው ዲበ ለሀበው ረአይ፣ ምህነት አድረሶት አሳስ ኩሉ ምህናት ክምሰልተ እንዴ ሐበረው፣ ራክባም ለህለው አምር እግል ልጠውሮ እብ ፍዕል እግል ልሽቀው እቡ፣ አርድየት እግል ትጥፋሕ እግሎም አትፋቀደው። ቀደም እላም፣ ክፋል መዕሐድ ቴክኖሎጂ ማይ ነፍሒ ለዐለት ኩልየት ተእሂል መደረሲን አስመረ፣ ዲብ ሰነት 2018 ዲብ አስመረ ሐቆ ለጋዕዘት፣ ሐድ 800 ደረሳይ እንዴ አድሐረት ዲብ ሽቅል ክምሰል ከስአት ወሳይቃ ለሐብር። እት አቅሊም ጋሽ በርካ አብካት ተዕሊም እግል ልፍያሕ ለገብአ ጅህድ ፍገሪት ሰኔት ትረከበት ምኑ። ተፋሲሉ ምን ሱለይማን መሐመድ ሰዕድ። እት አቅሊም ጋሽ በርካ አብካት ተዕሊም እግል ልፍያሕ መዋጥኒን ምን ቅሩብ መትነፈዐት ለገብኦ እበ አርድየት እግል ትጥፋሕ ለገብአ ጅህድ ፍገሪት ሰኔት ክም ትረከበት ምኑ መስኡል ፈሬዕ ውዛረት ተዕሊም አሰይድ መሐመድ ዐሊ እብራሂም ሸርሐ። ምስል ኢሪና እተ ወደያ መቃበለት፣ አሰይድ መሐመድ ዐሊ፣ ሐቆ ሕርየት እባ ገብአት ክስአት ረአስማል፣ ብዝሔ መዳርስ ምን 60 ዲብ 546 ሰበት ትወቀላ፣ በራምጃት አብደዮት ቅዌት እንዴ ዳላ፣ በክት ተዕሊም ክም ትፈተሐ አፍሀመ። እት ኩሉ እዳራት ደዋዬሕ ናይ መአንብታይት ወምግበይት ደረጀት ክድመት ለለህይባ መዳርስ ሰበት በነያ፣ ናይ ካልኣይት ደረጀት እግል ልፍያሕመ 21 መድረሰት ሰበት ከሰተያ ወ446 ኑቅጠት አብደዮት ቅዌት ሰበት ተአሰሰያ፣ እት ሰነት ድራሰት 1991 1992 ምን 12,700 ለሐልፍ ለይዐላ ብዝሔ ደረሰ፣ እትሊ ወክድ እሊ ዝያድ 152,000 ባጽሕ ክም ሀላ፣ አሰይድ መሐመድ ዐሊ እብ ተውሳክ ሸርሐ። በቃዐት ተዕሊም እግል ትስኔ ለገብአ ጅህድ ወፍገሪቱ እባ ከስስ ህዬ፣ አሰይድ መሐመድ ዐሊ፣ ብንየት ተሕትየት መዳርስ ወአላት ምህሮ እግል ልስኔ ወበቃዐት ለልትሀየብ ከደማት እግል ትትወቀል ለትፈናታ በራምጃት ክም ትሰርገላ፣ ክም ፍገሪቱ ለበዝሐ መዳርስ ዲብ መባኒ ጥዉር ክም ሸቅያ እንዴ አፍሀመ፣ ፈድላ ገብእ ለሀላ መሻረከት መዕያ ወአትሳናይ ዐመልየት ደሪስ ወአድረሶት ተቅይር ክም ሰጀለት ሐበረ። አሰይድ መሐመድ ዐሊ እት ደንጎባ አብካት ተዕሊም እግል ልፍያሕ ወልደቀብ እንቡት ለሀላ መሻረከት መዕያ፣ እባ ደቀባ መትነዛም እግል ለአተላሌ እንዴ አትፋቀዳ፣ ዲብ ዐመልየት ደሪስ ወአድረሶት ደረር ለወዴ ዐዋዲ ድንጉር ወመጋድዕት እግል ልቅለል ሕበር እግል ልትከደም ተሐሰበ። እት ሙዲርየት አፍዐበት ምን 23 እስከ 20 ጁን ለገብአት ፍድኢት እብ እበር ለትትሀየብ ፍድኢት ፖልዮ ወተውዚዕ ቫይታሚን ኤ 97 ምእታይት ክምሰል ዐለት ትሸርሐ። መስኡል ዓፍየት ዲበ ሙዲርየት አሰይድ አስራት አሚነ እግል ኤሪና እተ ለሀበየ ሐብረ፣ እብ ደረጀት ሙዲርየት ዲብ 53 ኑቅጠት ለገብአ ፊራሮ፣ ዝያድ 6000 አጀኒት ድድ ፖልዮ ልትፈደኦ ዲብ ህለው፣ ሐድ 15,000 ቫይታሚን ኤ ክምሰል ነስአው አብርሃ። ለእብ መካይን እግል ልትበጸሕ ለኢቀድር ድዋራት እብ እገር ወመጽዕን ክምሰል ትገየሰ እንደ ሐበረ አሰይድ አስራት፣ እዳረት ለሙዲርየት ዲበ አዳሌቱ አላት ለወዴታ መሻረከት ወሸዐብ ወመስኡሊን እዳራት ደዋይሕ ለአርአዋ መዓወነት ሐመዳ። እብ ነውዕየታ ናይ ሰልፍ ላታ ፊራሮ እብ ሕበር ለትትሀየብ ፍድኢት ፖልዮ ምን 23 እስክ 27 ናይል ወርሕ ጎና ዲብ ክለ ወጠን ምን ወርሕ ፌብራየር ሰነት 2016 ወሐር እግል ለትወለደው አጀኒት ክምሰል ትፈደው ወሳይቅ ውዛረት ዓፍየት ለሐብር። መጥመጦሩመ ምን 6 እስክ ወርሕ 5 ሰነት ለዓማሮም አጀኒት ቫይታሚን ኤ ክምሰል ነስአው ልትአመር። እተ ሙዲርየት ሐጋት ከራብ ዕጨይ ወምን ቃኑን በረ ላቱ ወራታት ፈሐም እግል ልትከረዕ ለገብአ ጅህድ፣ እብ መዓወነት ለትፈናተየ መአሰሳት ወሸዐብ እብ ለትወቀለት ደረጀት እግል ልትከደም መትፋቀዲ ትቀደመ። ኤሪና ለትሰአለቶም ጀሃት ዲበ ለሀበው ረአይ፣ ከራብ ዕጨይ ወምን ቃኑን በረ ላቱ አፍሐሞት እግል ልትከረዕ ለገብአ ጅህድ፣ እብ መዓወነት ሐቆ ኢትሰርገላ እግል ለአድምዕ ክምሰል ኢቀድር እንደ ሐበረው፣ እዳረት ሙዲርየት ሐጋት ምስል እዳረት ለልትሓደዳ ሙዲርያት እንደ ተዓወነት እግል ትክደም ወናይ ሕበር ስታት እንደ አፍገረያ እግል ፈዓልየቱ እግል ልክደመ ክምሰል ወጅብ ሸርሐው። እለ ለተሐበረ፣ ዲብ አውረሐት ማዮ፣ ጁን፣ ምን አቅሊም ጋሽ በርከ ምን ቃኑን በረ ላቱ ፈሐም ወከዕለ ለጸዕነት እንሰ ዲብ ጽልመት ከረን እግል ትእተ ዲበ ጀረበት እቱ ሐቆ ለትጸበጠት ቱ። መስኡል መራቀበት ርዝቅ ዕጨይ ወሐይዋናት ከደን ዲበ ሙዲርየት አሰይድ ተክላይ ፍሰሀ ዲበ ሀበየ ሐብሬ፣ እት ወርሕ ማዮ ምን እሊ ምን ዐሊ ባናይ ሙዲርየት አቁርደት ለትበገሰ ፈሐም ለጸዕነ 10 ገመል ወከዕለ ለጸዕነ 17 ገመል ዲብ ባካት ሕሊል ሐጋት እብ አንፋር ርዝቅ ዕጨይ ሐቆ ለትጸበጠው ቱ። እት ወርሕ ጁንመ ምን ዐሊ ባናይ ወደገሰይ እቅሊም ጋሽ በርከ ለትበገሰው ፈሐም ወከዕለ ለጸዕነው 25 ገመል ዲብ ስጋደት አወንጀሊ ክምሰል ጸበጠው እንደ ሐበረ አሰይድ ተክላይ፣ እዳረት ወስካን ለባካት እሊ ምን ቃኑን በረ ላቱ መዋዲት እግል ልትከረዕ ዶሮም እግል ለአዚዶ አትፋቀደ። እት ሙዲርየት ሐጋት ዲብ ሐልፈ ስስ ወርሕ ምን እቅሊም ጋሽ በርከ ለትበገሰው ምን ቃኑን በረ ላቱ ፈሐም ወከዕለ ለጸዕነ 165 ገመል ክምሰል ጸበጠ ለበጽሐተን ሐብሬ ተአፍህም። ሐይሳም መተቅብለትና ዲብ አክባር ካርጅ እግል ንትዓዴ። ዮም 8 ጁላይ ዲበ መዲነት በግዳድ ለሀላ መክተብ ሰፋረት አሜሪካ ለአመመ ሰለስ ህጁም ሮኬት ክምሰል ገብአ ዔማታት አክባር ሸርሐያ። ለህጁም አተላላይ ናይላ ድድ መሳልሕ አሜሪካ ዲብ ዒራቅ ገብእ ለጸንሐ ዐዳዋት እግል ልግባእ ክምሰል ቀድር መተቅብለት ሸርሖ። ምናተ እብ ህጁም ዲብ አዳም ለጀሬት መደረት ክምሰል አለቡ ትሸርሐ። እሊ ሐደስ እሊ እብ ረኢስ አሜሪካ ዲብ ሰልጠት ምን መጽእ ወሐር ሌጠ፣ ድድ መሳልሕ አሜሪካ ዲብ ዒራቅ ለአመመ ምን ልውሕድ ሕምሰ ህጁማት ሮኬት ክምሰል ገብአ ተቃሪር ለሐብሮ። መስኡልየት ለህጁም ለረፍዐት ጀሀት ምንመ አለቡ፣ ኢራን ለትሰድዮም ሚሊሻ እግል ልግብኦ ክምሰል ቀድሮ አሜሪካ ዲብ ተሐብር ጸንሐት ተ። አሜሪካ ዲበ ሐልፈ ወክድ ቅሩብ ዲበ እት ዒራቅ ወሱርያ ለመርከዞም ሚሊሻ ለክፍ ጣይራት ክምሰል ወዴት ልትፈቀድ። ሕኩመት ጃፓን እግል መዳፍዐት ገሽለት ኮቪድ 19 ዲበ መዲነት ቶክዮ ለአዕለነቱ እዋን ብጽዐ፣ አስክ ዮም 22 ኦገስት ክምሰል መደቱ አትአመረት። ለሕኩመት እላ ምስዳር እላ ለነስአት፣ መዲነት ቶክዮ ለትትሐደረ ጅግረ ኦሎምፒክ ዲብ ዮም 23 ጁላይ ረስሚ እግል ተአንብት ክምሰልቱ ዲበ ለአሸርሐት እቱ ወቅት ቱ። ቅያስ ሕማም ገሽለት ኮሮና ቫይረስ ዲብ ወክድ ለጅግረ እግል ሊዚድ ክምሰል ቀድር ሀይአት ዓፍየት ጃፓን ለሐዝሮ ሀለው። ሕኩመት ጃፓን ዲበ መዲነት ለገብእ ለኢልትሐዜ ሐረከት ሸዐብ እግል ልትከረዕ ሽሩጣት መትራያም እጅትማዕየት እግል ልግባእ ወመጣዕም ወባራት ሰዓት 8 አምሱይ እግል ልትደበእ ክምሰልቱ አትአመረት። ለምስዳር ለጅግረ እተ እዴ እግል ሊደ ክምሰል ቀድር ፈርሀት ምንመ ህሌት፣ ሕኩመት ጃፓን ላኪን እብ ደማን ለበ ገበይ እግል ትሰርገል ዱሊት ክምሰል ህሌት ዲብ ተሐብር ጸንሐት። እድንያይ ጅግረ ኦሎምፒክ ሰነት 2021 ምን ዮም 23 ጁላይ አስክ 8 ኦጎስት እግል ትግባእ ቱ። ዮም 8 ጁላይ ፍንገ ቅዋት አምን ሄይቲ ወረኢስ ጆቬኒ ማይሴ ክምሰል ቀትለው ሸክ ለገብአት እቶም ስሉሓም መትባዳል ዘብጥ ክምሰል ገብአ ምን አባካት ለትቀደመ ከበር ለአፍህም። እበ ዲበ መዲነት ፖርት ኦ ፕሪንስ ለገብአ ምን ልውሕዶ አርበዕ ምነ ስሉሓም ክምሰል ትቀተለው ወክልኦት ክምሰል ጀርሐው ሀይአት አምን ሸርሐም ህለው። ለተሐበዐው ሸክ ለገብአት እቶም አንፋር እግል ልትጸበጦ ዐመልያት ገብእ ክምሰል ሀላ ሰብ ለሰልጠት እብ ተውሳክ አትአመረው። ረኢስ ሄይቲ ጆቬኔል ሞይሴ ማለ 7 ኦገስት ዲብ ቤቱ ክምሰል ትቀተለ፣ እሲቱ ህዬ ክምሰል ጀርሐት ልትፈቀድ። ለብዝሓም ጀሃት ለሰቀወ ዐመልየት እብ ውላድ ካርጅ ለገብአት እግል ትግበእ ክምሰል ቀድር ሰብ ሰልጠት ሄይቲ ለሐብሮ። ሓይሳም መተቅብለትና ናይ እለ ሰዓት ለአክባር ዲብላ ትማም ህሌና። አክባር እንዴ ኢነአተምም አርእስ አክባር እብ ድግማን። ዮም እበ ገብአ ፍሑሳት 18 መዋጥን ኮሮና ቫይረስ ረክበዮም። ኩልየት ተእሂል ሙደርሲን አስመረ 248 ደረሳይ እብ ድግሪ ወዲፕሎማ አድሐረት። እት ሙዲርየት አፍዐበት ለገብአ ፊራሮ ፍድኢት 97 ምእታይት ክምሰል ዐለት ሸርሐ። ዲብ መዲነት ባግዳድ ሰፋረት አሜሪካ ለአመመ ሰለስ ህጁም ሮኬት ገብአ። ሕኩመት ጃፓን እዋን ብጽዓ አስክ ዮም 22 ኦገስት ክምሰል መደተ አትአመረት። ፍንገ ቅዋት አምን ሄይቲ ወረኢስ ለዐድ ክምሰል ቀትለው ሸክ ለገብአት እቶም አንፋር ሸፍ ገብአ። ደሐን አምሱ።